ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܪ̈ܚܡܐ ܕܡܢ ܐܠܗܐ ܒܒܐ، ܒܚܕܝܐ ܝܘܢ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܡܘܚܒ̈ܝ، ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܢܣܒܬܐ ܕܪ̈ܙܐ ܩܕܝܫ̈ܐ. ܪܙܐ ܕܢܣܒܬܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ ܝܠܗ ܗܘ ܪܙܐ ܒܘܫ ܓܘܪܐ ܓܘ ܟܠܝܗܝ ܛܟܣ̈ܐ ܕܥܕܬܐ. ܣܒܒ ܒܝܗ ܟܐ ܡܚܝܕܚ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܝܟ ܩܘܠܐ ܕܝܗܒܠ ܠܗ ܘܐܡܝܪܗ: ܡܢ ܕܐܟܠ ܦܓܪܝ ܘܫܬܐ ܡܢ ܕܡܝ، ܐܝܬܠܗ ܚܝ̈ܐ ܕܠܥܠܡ. ܘܫܠܝܚܐ ܒܐܡܪܐ ܝܠܗ: ܐܢ ܐܢܫܐ ܐܟܠ ܡܢ ܐܗܐ ܠܚܡܐ، ܒܬ ܚܝܐ ܠܥܠܡ. ܘܠܚܡܐ ܗܘ ܕܐܢܐ ܒܬ ܝܗܒܢ، ܦܓܪܝ ܝܠܗ ܒܚܛܪ ܕܚܝ̈ܐ ܕܥܠܡܐ. ܝܘܚܢܢ 6، ܓܪܓܐ ܕ51. ܡܪܢ ܒܓܠܝܐ ܝܠܗ ܓܘ ܕܐܗܐ ܪܙܐ ܩܕܝܫܐ ܒܘܬ ܚܘܒܗ ܓܠܝܐܝܬ ܒܗܝ ܕܒܝܗܒܢ ܝܠܗ ܓܢܗ. ܘܐܝܟ ܒܢܝ̈ܢܫܐ ܙܒܘܢ̈ܐ ܒܫܒܩܢ ܝܠܗ ܕܩܪܒܢܚ ܡܢܗ، ܘܐܟܠܚ ܠܦܓܪܗ ܘܫܬܚ ܠܕܡܗ، ܩܕ ܡܚܝܕܚ ܒܝܗ ܘܡܪܩܠܚ ܓܘܗ ܘܗܘ ܓܘܢ. ܡܘܕܝ ܐܝܬ ܒܘܫ ܓܘܪܐ ܡܢ ܕܐܗܐ ܫܦܩܬ؟ ܗܘܢܐ ܐܢܫܝܐ ܠܐ ܡܨܐ ܠܩܒܘܠܐ ܟܠ ܡܢܕܝ ܕܐܝܬ ܓܘ ܕܐܗܐ ܪܙܐ ܡܢ ܒܘܪ̈ܟܬܐ ܘܛܒ̈ܬܐ ܐܠܗܝ̈ܐ. ܒܘܬ ܕܐܗܐ ܦܝܫܐ ܝܠܗ ܛܠܝܒܬܐ ܡܢܢ ܕܩܪܒܢܚ ܠܪ̈ܙܐ ܩܕܝܫ̈ܐ ܒܙܕܘܥܬܐ ܘܪܬܪܬܐ ܘܒܦܫܝܛܘܬܐ ܪܘܚܢܝܬܐ، ܟܕ ܡܘܕܘܝܐ ܒܚܛܝ̈ܬܢ ܓܘ ܬܝܒܘܬܐ ܫܪܝܪܬܐ، ܩܕ ܦܝܫܚ ܡܘܚܫܚ̈ܐ ܠܫܪܝܬܐ ܕܡܪܢ ܓܘܢ ܒܢܣܒܬܐ ܕܦܓܪܗ ܘܕܡܗ ܩܕܝܫܐ. ܒܐܡܪܐ ܝܠܗ ܝܘܚܢܢ ܦܘܡܐ ܕܕܗܒܐ، ܚܕ ܡܢ ܩܕܝܫ̈ܐ ܕܓܘ ܟܠܝܗܝ ܥܕܬ̈ܐ: ܟܡܐ ܡܢܘܟܘܢ ܐܕܝܐ ܒܐܡܪܐ ܝܢܐ: ܛܘܒܐ ܕܚܙܢ ܗܘܐ ܠܡܪܝܐ ܓܘ ܦܪܨܘܦܗ ܘܠܒܫܬܗ. ܗܐ ܡܘܚܒ̈ܝ، ܐܢܬ ܒܚܙܝܐ ܝܘܬ ܘܒܕܩܪܐ ܒܝܗ، ܒܫܩܠܐ ܝܘܬ ܥܠ ܐܝܕܬܘܟ ܘܒܐܟܠܐ ܝܘܬ ܗܪ ܗܘ ܒܓܢܗ. ܓܫܩ ܠܡܘܕܝ ܐܝܩܪܐ ܦܝܫܐ ܝܘܬ ܡܘܪܡܐ ܘܣܘܦܪܐ ܕܒܝܗ ܡܒܣܘܡܐ ܝܘܬ. ܗܘ ܕܒܝܗ ܟܐ ܓܫܩܝ ܡܠܐܟ̈ܐ ܓܘ ܙܕܘܥܬܐ ܘܪܬܪܬܐ، ܘܠܐ ܩܫܕܪܝ ܠܓܫܘܩܐ ܒܝܗ. ܗܪ ܐܗܐ ܐܚܢܢ ܒܫܩܠܐ ܝܘܚ ܥܠ ܐܝܕܬܢ، ܒܐܟܠܐ ܝܘܚ ܘܒܝܗ ܦܝܫܐ ܝܘܚ ܡܚܘܝܕܐ. ܘܡܢܕܪܫ ܒܐܡܪܐ ܝܠܗ ܐܗܐ ܩܕܝܫܐ: ܐܚܢܢ ܡܪ̈ܥܐ ܡܩܪܒܢܚ ܠܟܣܠܗ ܒܗܝܡܢܘܬܐ، ܣܒܒ ܐܢܝ ܕܒܕܩܪܐ ܝܗܘܘ ܠܫܦܘܠܠܐ ܕܠܒܫܬܗ، ܩܒܘܠܐ ܝܗܘܘ ܚܠܥܬ ܓܘܪܬܐ. ܟܡܐ ܒܬ ܩܒܠܝ ܐܢܝ ܕܟܠܗ ܟܐ ܫܩܠܝ ܠܗ ܥܠ ܐܝܕܬܝܗܝ ܘܟܐ ܐܟܠܝ ܠܗ. ܡܪܝ ܐܘܓܘܣܛܝܢܘܣ ܗܡܙܘܡܐ ܝܠܗ ܥܡ ܡܪܝܐ ܐܠܗܐ ܒܡܨܥܝܘܬܐ ܕܐܗܐ ܪܙܐ، ܘܒܐܡܪܐ ܝܠܗ: ܡܢ ܕܒܥܐ ܕܚܝܐ ܓܘܘܟ ܘܩܢܐ ܠܚܝ̈ܐ، ܫܒܘܩ ܡܩܪܒܢ ܘܢܣܒ ܡܢ ܕܐܗܐ ܦܓܪܐ ܘܒܬ ܚܝܐ. ܒܢܣܒܬܢ ܡܢ ܐܪ̈ܙܐ ܩܕܝܫ̈ܐ ܡܘܚܒ̈ܝ، ܘܥܒܪܬܢ ܓܘ ܫܘܬܦܘܬܐ ܡܩܘܕܫܬܐ ܥܡ ܡܪܝܐ، ܟܐ ܚܙܚ ܠܚܘܒܐ ܕܐܠܗܐ. ܣܒܒ ܓܘܝܗܝ ܟܐ ܚܙܚ ܠܪ̈ܚܡܐ ܐܠܗܝ̈ܐ، ܟܐ ܚܙܚ ܣܘܙܓܪܐ ܕܥܡ ܐܠܗܐ، ܘܚܘܒܐ ܕܒܡܠܝܐ ܝܠܗ ܠܒܐ ܕܐܠܗܐ ܒܘܬ ܚܛܪܢ. ܒܘܬ ܕܐܗܐ، ܗܘ ܕܚܝܐ ܓܘ ܩܘܕܫܐ ܐܠܗܝܐ، ܒܙܕܘܥܬܐ ܘܠܒܐ ܬܒܝܪܐ، ܒܬ ܚܙܐ ܠܚܘܒܐ ܕܐܠܗܐ ܡܓܘܫܡܢܐ ܩܕܡܗ، ܒܡܨܥܝܘܬܐ ܕܥܡܢܘܐܝܠ، ܝܥܢܝ ܐܠܗܢ ܥܡܢ، ܥܠ ܡܕܒܚܐ ܓܘ ܕܐܗܐ ܐܪܙܐ ܡܥܓܒܢܐ. ܡܘܚܒ̈ܝ، ܢܣܒܬܐ ܕܡܢ ܐܪ̈ܙܐ ܩܕܝܫ̈ܐ ܝܠܗ ܩܘܠܐ ܡܩܘܕܫܐ ܒܝܠ ܐܠܗܐ ܘܛܝܦܗ. ܗܘ ܒܗܘܝܐ ܝܠܗ ܐܠܝܗܝ ܐܠܗܐ، ܘܐܢܝ ܒܗܘܝܐ ܝܢܐ ܒܢܘܢ̈ܐ. ܕܐܟܝ ܕܐܡܝܪܗ: ܐܗܐ ܟܣܐ ܕܕܝܬܝܩܐ ܚܕܬܐ ܝܠܗ ܒܕܡܝ، ܕܡܒܕܠܘܟܘܢ ܦܝܫܐ ܝܠܗ ܫܘܒܚܐ. ܠܘܩܐ 22 ܓܪܓܐ ܕ20. ܡܪܢ ܡܚܐ ܠܗ ܡܘܗܪ ܥܠ ܕܐܗܐ ܩܘܠܐ ܥܡܢ ܒܕܡܐ ܕܨܠܝܒܐ. ܒܣ ܓܪܓ ܗܘܚ ܡܗܘܡܢ̈ܐ ܥܡ ܕܐܗܐ ܩܘܠܐ ܕܡܪܝܐ، ܕܝܠܗ ܩܘܠܐ ܕܚܘܒܐ ܘܪ̈ܚܡܐ ܘܫܒܩܐ ܕܚܛܝܬ̈ܐ ܘܦܘܪܩܢܐ. ܓܪܓ ܗܘܚ ܡܨܝܬܢ̈ܐ ܦܫܝܛ̈ܐ، ܪܚܩܐ ܡܢ ܚܛܝܬܐ. ܣܒܒ ܫܠܝܚܐ ܒܐܡܪܐ ܝܠܗ: ܟܡܐ ܒܚܫܒܐ ܝܬܘܢ ܙܘܕܐ ܠعذاب، ܒܬ ܦܐܫ ܡܘܚܫܚܐ ܗܘ ܕܕܝܫܠܗ ܬܚܘܬ ܐܩܠܗ ܠܒܪܘܢܐ ܕܐܠܗܐ، ܘܚܘܫܒܢܗ ܕܡܐ ܕܕܝܬܝܩܐ ܕܝܗ ܐܝܟ ܕܟܠ ܐܢܫܐ، ܗܘ ܕܒܝܗ ܦܝܫܠܗ ܩܘܕܫܐ ܘܡܘܒܨܪܗ ܠܪܘܚܐ ܕܫܦܩܬ. ܥܒܪ̈ܝܐ 10 ܓܪܓܐ ܕ29. ܓܘ ܛܟܣܐ ܕܩܘܕܫܐ ܕܡܪܝ ܢܣܛܘܪܝܣ ܩܕܝܫܐ، ܦܬܐ ܕ100 ܡܢ ܟܬܒܐ ܕܛܟܣܐ ܕܐܪ̈ܙܐ، ܒܐܡܪܐ ܝܠܗ: ܐܢܫܐ ܠܐ ܐܟܠ ܠܗ ܘܫܬܐ ܠܗ ܩܐ ܓܘܢܗܟܪܘܬܐ ܕܦܓܪܗ ܘܪܘܚܗ، ܘܠܐ ܩܐ ܡܪܥܐ ܘܟܘܪܗܢܐ، ܐܠܐ ܗܘ ܕܠܐ ܝܠܗ ܚܫܝܚܐ ܐܠܗ. ܐܠܐ ܟܐ ܡܚܝܠܢܝ ܠܐܢܝ ܕܚܫܝܚܐ ܝܢܐ ܐܠܗ ܒܐܢܝܬ ܕܟܝܬܐ ܠܫܘܬܘܦܐ ܓܘ ܦܓܪܗ ܘܕܡܗ ܕܡܫܝܚܘܟ. ܡܘܚܒ̈ܝ، ܒܪܢܫܐ ܪܘܚܢܝܐ ܒܕܐܝܡܘܬܐ ܟܐ ܢܣܒ ܡܢ ܐܪ̈ܙܐ ܩܕܝܫ̈ܐ، ܟܐ ܡܣܩ ܫܘܒܚܐ ܡܢ ܓܘ ܥܘܡܩܐ ܕܠܒܐ ܒܘܬ ܛܒܬ̈ܐ ܕܐܠܗܐ ܕܡܩܪܘܒܐ ܝܠܗ ܡܢ ܥܠ ܡܕܒܚܐ. ܒܐܡܪܐ ܝܠܗ ܝܘܚܢܢ ܦܘܡܐ ܕܕܗܒܐ: ܒܢܣܒܬܐ ܡܢ ܐܪ̈ܙܐ ܩܕܝܫ̈ܐ ܟܐ ܒܣܡܝ ܕܪ̈ܒܬܐ ܕܡܚܝܐ ܠܗ ܣܛܢܐ ܘܚܛܝܬܐ ܡܢ ܓܘܐ ܕܒܪܢܫܐ. ܐܚܢܢ ܟܠܢ ܗܕܡ̈ܐ ܝܘܚ ܓܘ ܦܓܪܐ ܕܡܫܝܚܐ، ܗܘ ܕܝܠܗ ܥܕܬܐ. ܗܘ ܟܣܐ ܕܫܟܪܬܐ ܕܒܪܘܟܐ ܝܘܚ، ܠܐ ܝܠܗ ܫܪܝܟܘܬܐ ܕܕܡܐ ܕܡܫܝܚܐ؟ ܘܠܚܡܐ ܗܘ ܕܒܩܨܝܐ ܝܘܚ، ܠܐ ܝܠܗ ܫܪܝܟܘܬܐ ܕܦܓܪܐ ܕܡܫܝܚܐ؟ ܣܒܒ ܐܚܢܢ ܟܕ ܪܒܐ، ܚܕ ܠܚܡܐ ܘܚܕ ܦܓܪܐ ܝܘܚ، ܣܒܒ ܟܠܢ ܗܪ ܡܗܘ ܚܕ ܠܚܡܐ ܟܐ ܫܪܟܚ. 1 ܩܘܪ̈ܢܬܝܐ 10، ܓܪܓܐ ܕ16 ܠ17. ܒܘܬ ܕܐܗܐ، ܐܝܡܢ ܕܟܠܝܗܝ ܡܗܘܡܢ̈ܐ ܒܢܣܒܐ ܝܢܐ ܡܢ ܚܕ ܦܓܪܐ، ܒܗܘܝܐ ܝܢܐ ܓܘ ܩܘܠܐ ܥܡ ܐܘܕܠܐ، ܘܡܚܘܝܕܐ ܐܝܟ ܗܕܡ̈ܐ ܓܘ ܚܕ ܦܓܪܐ، ܪܫܐ ܕܡܫܝܚܐ. ܒܐܡܪܐ ܝܠܗ ܡܪܝ ܐܘܓܘܣܛܝܢܘܣ: ܐܗܐ ܝܠܗ ܕܒܚܬܐ ܕܡܫܝܚܝ̈ܐ، ܩܕ ܟܠܝܗܝ ܒܗܘܝܐ ܝܢܐ ܚܕ ܦܓܪܐ ܓܘ ܝܫܘܥ ܡܫܝܚܐ. ܡܘܚܒ̈ܝ، ܒܢܣܒܬܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ، ܟܐ ܓܠܒܚ ܠܥܠܕܒܒܢ ܡܨܥܝܘܬܐ ܕܡܪܢ ܕܒܫܪܝܐ ܝܠܗ ܓܘܢ. ܣܒܒ ܗܘ ܒܝܗܒܢ ܝܠܗ ܓܠܝܒܘܬܐ. ܘܒܘܬ ܕܐܗܐ ܒܐܡܪܐ ܝܠܗ ܦܘܡܐ ܕܕܗܒܐ: ܕܥܪܚ ܡܢ ܟܣ ܐܗܐ ܦܬܘܪܐ، ܐܝܟ ܐܪܝܐ ܒܪܬܚܐ ܓܘ ܢܘܪܐ ܕܚܘܒܐ، ܘܒܙܕܥܝܐ ܘܪܬܪܘܬܐ ܡܢܢ ܣܛܢܐ. ܘܓܘ ܣܦܪܐ ܕܓܠܝܢܐ ܦܝܫܐ ܝܠܗ ܐܡܝܪܬܐ: ܘܐܢܝ ܓܠܒ ܠܗܘܢ ܐܠܗ ܣܒܒ ܕܡܐ ܕܦܪܐ. ܓܠܝܢܐ 12، ܓܪܓܐ ܕ11. ܘܕܘܝܕ ܢܒܝܐ ܡܕܘܥܢ ܝܠܗ ܒܘܬ ܚܝܠܐ ܕܐܗܐ ܦܬܘܪܐ. ܒܐܡܪܐ ܝܠܗ: ܟܐ ܡܪܝܙܬ ܩܡܝ ܣܘܦܪܐ ܠܒܪܩܘܒܠ ܕܫܡܢܝ. ܡܙܡܘܪܐ ܕ23، ܓܪܓܐ ܕ5. ܐܗܐ ܝܠܗ ܗܘ ܙܝܢܐ ܚܝܠܢܐ ܘܡܨܝܢܐ ܠܬܠܚܐ ܩܠܥܬܐ ܕܚܛܝܬܐ ܘܒܝܫܬܐ. ܣܒܒ ܟܟ̈ܐ ܕܦܠܫܢ ܠܐ ܝܢܐ ܕܒܣܪܐ، ܐܠܐ ܚܝܠܢ̈ܐ ܩܡ ܐܠܗܐ ܠܙܒܛܢܬܐ ܕܩܠܥܬ̈ܐ ܥܨܝ̈ܐ. 2 ܩܘܪ̈ܢܬܝܐ 10، ܓܪܓܐ ܕ4. ܡܘܚܒ̈ܝ، ܐܪ̈ܙܐ ܩܕܝܫ̈ܐ ܡܐܟܘܠܬܐ ܝܢܐ ܪܘܚܢܝܬܐ ܩܐ ܚܝ̈ܐ ܘܠܓܪܘܘܣܐ ܥܡ ܐܠܗܐ. ܘܡܪܢ ܒܝܗܒܢ ܝܠܗ ܠܦܓܪܗ ܘܕܡܗ ܩܕܝܫܐ ܩܕ ܒܝܗܝ ܡܚܝܠܢܚ. ܕܐܟܝ ܕܒܪܢܫܐ ܐܝܡܢ ܕܠܐ ܐܟܠ ܡܐܟܘܠܬܐ ܦܓܪܢܝܬܐ، ܟܐ ܢܒܠ ܘܙܒܢ ܘܟܐ ܩܪܒܢ ܠܡܝܬܐ. ܗܕܟܐ ܡܢ ܕܠܐ ܐܟܠ ܡܐܟܘܠܬܐ ܪܘܚܢܝܬܐ، ܒܬ ܙܒܢ ܪܘܚܢܐܝܬ، ܘܒܗܣܢܝܘܬܐ ܒܬ ܢܦܠ ܓܘ ܦܚܐ ܘܓܪܕܐ ܕܣܛܢܐ. ܒܐܡܪܐ ܝܠܗ ܩܕܝܫܐ ܐܡܒܪܘܣܝܘܣ: ܩܡܘܕܝ ܓܪܓ ܡܐܬ ܒܪܢܫܐ ܐܢ ܐܝܬܠܗ ܡܐܟܘܠܬܐ ܕܚܝ̈ܐ؟ ܢܣܒܬܐ ܡܢ ܐܪ̈ܙܐ ܩܕܝܫ̈ܐ ܡܩܕܫܬܐ ܝܠܗ ܠܟܠܗ ܟܝܢܐ ܕܒܪܢܫܐ، ܡܗܕܪܬܐ ܕܒܪܢܫܐ ܩܐ ܚܝ̈ܐ ܐܒܕܝܢܝ̈ܐ. ܒܪܢܫܐ ܓܪܓ ܡܗܕܪ ܠܓܢܗ ܠܢܣܒܐ ܡܢ ܦܓܪܐ ܘܕܡܐ ܕܡܪܢ. ܓܪܓ ܡܩܪܒ ܬܝܒܘܬܐ ܫܪܝܪܬܐ، ܡܕܟܐ ܠܒܐ ܡܢ ܚܛܝܬܐ. ܚܣܝܘܬܐ ܕܡܪܝ ܐܦܪܝܡ ܚܡܝܣ، ܐܦܣܩܘܦܢ ܡܘܚܒܐ، ܓܘ ܪܙܐ ܒܕܐܝܡܘܬܐ ܟܐ ܐܡܪ: ܡܢ ܕܡܢܘܟܘܢ ܐܕܝܘܡ ܟܝܪܐ ܝܠܗ ܝܢ ܟܪܝܒܐ ܡܢ ܐܚܘܢܗ، ܝܢ ܕܒܝܩܐ ܟܝܢ ܡܢ ܐܚܘܢܗ، ܠܐ ܐܬܐ ܘܫܩܠ ܦܓܪܐ ܘܕܡܐ ܕܡܪܢ. ܡܘܚܒ̈ܝ، ܡܢ ܕܦܠܛ ܡܢ ܓܘ ܪܙܐ ܟܕ ܡܠܝܐ ܣܢܝܬܐ ܘܟܝܢ ܥܠ ܐܚܘܢܗ، ܘܝ ܘܐܠܦ̈ܐ ܕܘܝ̈ܐ ܥܠ ܗܘ ܒܪܢܫܐ، ܣܒܒ ܡܙܝܘܕܐ ܝܠܗ ܠܗܒܐ ܕܢܘܪܐ ܕܓܗܢܐ ܩܐ ܓܢܗ، ܘܒܚܦܪܐ ܝܠܗ ܠܟܠܐ ܕܓܗܢܐ ܒܥܡܘܩܘܬܐ، ܘܒܕܪܝܐ ܝܠܗ ܠܓܢܗ ܒܓܢܗ ܓܘܗ. ܡܘܚܒ̈ܝ، ܒܪܢܫܐ ܡܗܘܡܢܐ ܠܐ ܡܩܪܒܢ ܪ̈ܙܐ ܐܝܟ ܕܐܢ ܚܕܐ ܥܕܬ ܝܠܗ. ܒܘܬ ܕܐܗܐ ܟܐ ܐܡܪ ܟܗܢܐ ܩܘܕܫܐ ܠܩܕܝܫ̈ܐ، ܝܥܢܝ ܒܪܢܫܐ ܡܩܕܫ ܠܓܢܗ. ܒܣ ܡܘܚܒ̈ܝ، ܐܢ ܕܒܝܩܐ ܝܘܬ ܟܝܢ ܓܘ ܠܒܘܟ ܥܠ ܐܚܘܢܘܟ، ܠܐ ܝܘܬ ܦܝܫܐ ܡܚܘܫܒܢܐ ܥܡ ܕܐܢܝ ܩܕܝܫ̈ܐ ܕܡܗܘܕܪܐ ܝܢܐ ܓܢܝܗܝ ܠܢܣܒܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ. ܒܐܡܪܐ ܝܠܗ ܫܠܝܚܐ: ܗܘܐ ܐܢܫܐ ܣܚܣܘܝܐ ܓܢܗ، ܘܗܕܟܐ ܐܟܠ ܡܢ ܠܚܡܐ ܘܫܬܐ ܡܢ ܟܣܐ. ܣܒܒ ܡܢ ܕܐܟܠ ܘܫܬܐ ܡܢܗ، ܓܘܢܗܟܪܘܬܐ ܠܓܢܗ ܟܐ ܐܟܠ ܘܟܐ ܫܬܐ، ܐܢ ܠܐ ܦܪܫ ܦܓܪܐ ܕܡܪܝܐ. 1 ܩܘܪ̈ܢܬܝܐ 11، ܓܪܓܐ ܕ28 ܠ29. ܘܥܡ ܡܗܕܪܬܐ ܪܘܚܢܝܬܐ ܕܠܒܐ ܘܪܥܝܢܐ ܒܡܨܥܝܘܬܐ ܕܬܝܒܘܬܐ، ܘܠܐ ܠܒܪܢܫܐ ܓܒܪܐ ܘܒܟܬܐ ܕܨܝܡܝ ܐܘܦ ܡܢ ܫܘܬܦܘܬܐ ܕܥܡ ܐܘܕܠܐ، ܩܕ ܦܝܫܝ ܡܘܚܫܚܐ ܠܪ̈ܙܐ ܐܠܗܝ̈ܐ. ܡܫܘܬܦܝ ܓܘ ܪ̈ܙܐ ܒܟܠ ܪܚܫܝ، ܕܐܟܝ ܕܒܐܡܪܐ ܝܠܗ ܚܕ ܡܢ ܩܕܝܫ̈ܐ: ܗܘܝ ܓܘ ܥܘܡܪܐ ܐܝܟ ܕܐܢ ܓܘ ܫܡܝܐ ܝܘܬ. ܒܐܡܪܐ ܝܠܗ ܡܠܟܐ ܕܘܝܕ: ܚܕܐ ܛܠܒ ܠܝ ܡܢ ܡܪܝܐ، ܠܗܝ ܒܬ ܛܥܝܢ، ܕܝܗܒܝ ܒܒܝܬܐ ܕܡܪܝܐ ܟܠܗ ܝܘܡܢ̈ܐ ܕܚܝܘܬܝ. ܡܙܡܘܪܐ ܕ27، ܓܪܓܐ ܕ4. ܘܒܪܢܣܒܬܐ ܡܢ ܦܓܪܐ ܘܕܡܐ ܩܕܝܫܐ ܕܡܪܢ، ܡܘܚܒ̈ܝ، ܘܠܐ ܕܡܥܒܪܚ ܠܗ ܝܘܡܐ ܓܘ ܦܘܠܚܢܐ ܪܘܚܢܝܐ، ܣܚܒܪܬܐ ܠܒܬܘ̈ܬܐ ܕܥܢܝܕ̈ܐ ܠܝܗܒܝ ܠܒܐ، ܣܚܒܪܬܐ ܕܡܪ̈ܥܢܐ، ܬܦܩܬܐ ܒܐܢܝ ܕܓܘ ܒܝܬ ܐܣܝܪ̈ܐ، ܬܦܩܬܐ ܒܝܬܘܡ̈ܐ ܘܐܪ̈ܡܠܝܬܐ، ܡܣܒܥܬܐ ܕܟܦܝܢ̈ܐ، ܠܐ ܒܝܬܝܒܬܐ ܘܒܠܓܬܐ ܒܕܘܪܫܐ ܘܗܡܙܡܢ̈ܐ ܕܡܣܚܪܘܬܐ ܘܕܗܒܣܘܬܐ، ܘܕܪܝܬܐ ܕܒܘܗܬܢ̈ܐ، ܘܕܒܩܬܐ ܕܩܝܒܬ ܕܪܩܘܒܠ ܕܐܘܕܠܐ. ܒܟܠ ܥܕܢܐ ܕܒܢܣܒܐ ܝܘܚ ܡܢ ܦܓܪܗ ܘܕܡܗ ܩܕܝܫܐ، ܡܚܕܘܬܐ ܝܘܚ ܠܩܘܠܢ ܥܡ ܐܠܗܐ، ܩܕ ܒܕܐܝܡܘܬܐ ܚܝܚ ܥܡܗ. ܗܕܟܐ ܡܘܚܒ̈ܝ، ܒܗܘ ܝܘܡܐ ܕܢܣܒܬܐ ܕܡܢ ܦܓܪܐ ܘܩܕܝܫܐ ܕܡܪܢ، ܗܘܚ ܙܗܝܪ̈ܐ، ܗܘܚ ܒܚܝܐ ܓܘ ܪܥܫܬܐ ܪܘܚܢܝܬܐ، ܩܕ ܠܐ ܓܪܒ ܣܛܢܐ ܠܡܫܟܘܚܐ ܫܘܦܐ ܕܡܢܗ ܥܒܪ ܘܡܪܚܩ ܠܢ ܡܢ ܒܘܪܟܬܐ ܘܚܠܥܬ ܕܩܘܒܠܐ ܠܢ. ܐܝܢ ܘܐܡܝܢ.